ܫܠܡܐ ܠܘܟܘܢ ܝܠܘܦ̈ܐ ܕܣܕܪܐ ܬܠܝܬܝܐ، ܐܢܐ ܪܒܝܬܐ ܫܡܝܪܢ ܡܠܦܢܝܬܐ ܕܡܢܝܘܬܐ. ܡܛܐ ܠܢ ܠܕܪܫܐ ܫܒܝܥܝܐ ܡܢ ܕܐܘܐ ܦܣܘܩܐ ܐܕܫܢܬܐ ܕܝܗܝܒ̈ܬܐ. ܝܥܢܝ ܒܬ ܗܘܝ ܝܗܒܠܢ ܚܕܟܡܐ ܡܢܕܝܢ̈ܐ ܕܐܟܝ ܡܐܕܫܢܚ ܠܗ ܒܕܪܚ ܠܗ ܓܘ ܟܢܘܫܝܬܐ. ܠܐܟܐ ܐܝܬܠܝ ܛܘܦܣܐ. ܝܗܒܠܗ ܡܠܦܢܐ ܕܣܕܪܐ ܬܠܝܬܝܐ ܟܠ ܟܢܘܫܬܐ ܡܢ ܬܪܝܢ ܝܠܘܦ̈ܐ ܟܝܣܐ ܚܒܫ ܥܠ ܓܘܕܬܬܐ ܡܓܘܢ̈ܐ. ܛܠܒܠܗ ܡܢ ܝܠܘܦ̈ܐ ܕܡܬܚܡܢܝ ܓܘ ܐܘܪܚܐ ܠܡܟܦܫܬܐ ܕܓܘܕܬܬܐ ܘܐܕܫܢܬܝܗܝ. ܡܛܘܪܣܠܗ ܐܟܪܐ ܘܢܝܢܘܝܐ ܣܘܪܓܕܐ ܕܐܬܐ. ܡܠܦܢܐ ܕܣܕܪܐ ܬܠܝܬܝܐ ܩܡ ܦܠܐ ܠܗ ܝܠܘܦ̈ܐ ܕܟܠܝܗܝ ܣܕܪܐ ܠܟܢܘܫܝܬܐ، ܟܠ ܟܢܘܫܬܐ ܬܪܝ ܝܠܘܦ̈ܐ، ܝܥܢܝ ܟܠ ܬܪܝ ܝܠܘܦ̈ܐ ܡܘܚܕܕܐ. ܡܛܠܒܠܗ ܡܢܝܗܝ ܕܥܒܕܝ ܣܘܪܓܕܐ ܘܟܬܒܝ ܡܢܝܢܐ ܕܐܢܐ ܓܘܕܬܬܐ ܙܘܓܝܬܢܝܐ ܠܦܘܬ ܡܐ؟ ܠܦܘܬ ܥܓܪܐ ܘܓܘܢܐ ܘܐܣܟܝܡܐ. ܝܥܢܝ ܡܦܠܝ ܠܗܝ ܠܦܘܬ ܐܣܟܝܡܐ ܕܝܗ، ܝܥܢܝ ܓܘܪ ܘܙܥܘܪܐ. ܐܣܟܝܡܐ ܕܝܗ ܝܥܢܝ ܕܐܟܝ ܠܫܟܠ ܕܝܗ، ܥܓܪܐ ܕܝܗ ܝܥܢܝ ܓܘܪ ܘܙܥܘܪܐ، ܘܓܘܢܐ ܕܝܗ ܝܥܢܝ ܡܐ ܓܘܢܐ ܝܠܗ، ܡܦܠܚ ܠܗ ܟܠ ܚܕ ܘܒܟܬܒܚ ܠܗ ܟܠ ܚܕ ܓܘܢܐ ܘܟܠ ܚܕ ܐܣܟܝܡܐ ܘܟܠ ܚܕ ܥܓܪܐ ܒܓܢܐ ܕܝܗ. ܐܟܪܐ ܘܢܝܢܘܝܐ ܡܛܘܪܣܠܗ ܐܘܐ ܣܘܪܓܕܐ. ܕܐܟܝ ܟܬܒܠܗ ܟܝܣܐ ܕܓܘܕܬܬܐ. ܐܚܢܝ ܒܣܡܐ ܝܘܚ ܡܪܐ ܡܟܦܫܝ معلومات ܝܢ ܡܘܕܥܢܘܬܐ ܠܐܢܐ ܓܘܕܬܬܐ ܙܘܓܝܬܢܝܐ، ܒܟܬܒܢ ܟܝܣܐ ܕܓܘܕܬܬܐ. ܠܐܟܐ ܟܡܐ ܓܘܢ̈ܐ ܝܠܗ؟ ܙܪܩܐ ܘܣܡܘܩܐ ܘܐܝܬ ܚܕܟܡܐ ألوان ܝܠܗ ܓܘܝܗܝ. ܐܢܐ ܕܝܠܗ ألوان ܓܘܝܗܝ ܒܬ ܐܡܪܚ ܠܗ ܡܓܘܢ̈ܐ. ܒܟܬܒܢ ܙܪܩܐ، ܣܡܘܩܐ ܘܣܓܝܐ ܕܓܘܢ̈ܐ. ܐܝܬܠܝ ܓܘܕܬܬܐ ܙܥܘܪܐ، ܐܘܐ ܪܝܙܐ ܒܟܬܒܢ ܒܪܝܫܐ ܙܥܘܪܐ، ܐܟܐ ܓܘܕܬܬܐ ܙܥܘܪܐ ܒܟܬܒܢ. ܪܝܙܐ ܬܪܝܢܐ ܒܟܬܒܢ ܐܢ ܕܝܠܗ ܒܘܫ ܓܘܪܐ ܕܝܐܡܪܚ ܠܗ ܡܨܥܝܐ، ܒܟܬܒܢ ܠܐܟܐ ܡܨܥܝܐ. ܘܪܝܙܐ ܬܠܬܐ ܒܟܬܒܢ ܓܘܕܬܬܐ ܓܘܪܐ ܘܡܢܝܢܐ ܕܓܘܕܬܬܐ ܓܘܪܐ ܒܟܬܒܢ ܓܘ ܪܝܙܐ ܬܠܬܐ. ܕܝܡ ܫܪܝܢ ܒܐܢܐ ܙܪܩܐ، ܩܕܡܝܐ ܙܪܩܐ، ܒܣܡܢܚ ܐܢܐ ܙܪܩܐ، ܙܥܘܪܐ ܘܡܨܥܝܐ ܘܓܘܪܐ. ܙܥܘܪܐ ܙܪܩܐ ܟܡܐ ܐܝܬܠܝ؟ ܚܕ، ܬܪܝ، ܒܟܬܒܢ ܬܪܝ. ܡܨܥܝܐ ܙܪܩܐ ܟܡܐ ܝܠܗ؟ ܐܢܐ ܕܝܠܗ حجم ܕܝܗ وسط، ܚܕ، ܬܪܝ، ܐܦ ܐܢܝ ܬܪܝ ܝܠܗ. ܓܘܕܬܬܐ ܙܪܩܐ ܓܘܪܐ ܟܡܐ ܝܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܒܟܬܒܢ ܚܡܫܐ ܠܐܟܐ. ܒܨܠܝܢ ܠܐܢܐ ܣܡܘܩܐ. ܒܫܪܝܢ ܒܐܢܐ ܙܥܘܪܐ ܣܡܘܩܐ، ܚܕ، ܬܪܝ، ܬܠܬܐ ܙܥܘܪܐ ܐܝܬܠܝ. ܐܢܐ ܡܨܥܝܐ ܣܡܘܩܐ ܒܣ ܚܕ ܐܝܬܠܝ، ܒܟܬܒܢ ܚܕ. ܓܘܪܐ ܣܡܘܩܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܒܟܬܒܢ ܠܐܟܐ. ܒܨܠܝܢ ܠܣܓܝܐ ܕܓܘܢ̈ܐ، ܡܫܪܝܢ ܒܐܢܐ ܙܥܘܪܐ. ܚܕ، ܬܪܝ، ܬܠܬܐ ܙܥܘܪܐ ܐܝܬܠܝ، ܒܟܬܒܢ ܬܠܬܐ. ܐܢܐ ܕܝܠܗ ܐܣܟܝܡܐ ܡܨܥܝܐ ܟܡܐ ܝܠܗ؟ ܚܕ، ܬܪܝ، ܬܠܬܐ، ܬܠܬܐ. ܘܐܢܐ ܓܘܪܐ ܐܝܬܠܝ ܚܕ، ܬܪܝ، ܒܟܬܒܢ ܬܪܝ. ܕܝܐ ܟܠܝܗܝ ܩܡ ܟܬܒܢ ܓܘ ܣܘܪܓܕܐ ܠܦܘܬ ܐܣܟܝܡܐ ܘܥܓܪܐ ܘܓܘܢܐ. ܫܪܚ ܠܗ ܐܢܐ ܫܘܐܠܐ ܠܦܘܬ ܕܐܘܐ ܣܘܪܓܕܐ. ܫܘܐܠܐ ܩܕܡܝܐ: ܟܡܐ ܝܠܗ ܡܢܝܢܐ ܕܓܘܕܬܬܐ ܙܥܘܪܐ ܙܪܩܐ؟ ܙܥܘܪܐ ܙܪܩܐ ܟܡܐ ܝܠܗ ܡܢܝܢܐ؟ ܙܪܩܐ ܗܘܠܗ، ܐܢܐ ܙܥܘܪܐ ܐܘܐ ܪܝܙܐ ܩܕܡܝܐ ܝܠܗ ܐܡܪܢ. ܝܥܢܝ ܙܪܩܐ ܙܥܘܪܐ ܟܡܐ ܝܠܗ؟ ܬܪܝ. ܫܘܐܠ ܬܪܝ: ܟܡܐ ܝܠܗ ܡܢܝܢܐ ܕܓܘܕܬܬܐ ܓܘܪܐ ܣܡܘܩܐ؟ ܣܡܘܩܐ ܐܢ ܓܘܪܐ، ܐܢܐ ܙܥܘܪܐ ܝܠܗ، ܐܢܐ ܡܨܥܝܐ، ܐܢܐ ܝܠܗ ܓܘܪܐ ܣܡܘܩܐ. ܟܡܐ؟ ܚܡܫܐ. ܫܘܐܠ ܬܠܬܐ: ܟܡܐ ܝܠܗ ܡܢܝܢܐ ܕܓܘܕܬܬܐ ܡܨܥܝܐ؟ ܡܢܝܢܐ ܕܓܘܕܬܬܐ ܡܨܥܝܐ ܟܠܗ ܠܐ ܝܠܗ ܐܡܝܪܐ ܠܐ ܣܡܘܩܐ، ܠܐ ܙܪܩܐ، ܠܐ ܣܓܝܐ ܕܓܘܢܐ، ܝܥܢܝ ܟܠܗ ܬܘܕܢܐ ܝܬܪ. ܐܝܢܝ ܝܠܗ ܪܝܙܐ ܕܡܨܥܝܐ؟ ܐܘܐ. ܬܪܝ ܝܬܪ ܚܕ ܝܬܪ ܬܠܬܐ ܬܘܕܢܐ، ܟܡܐ ܦܠܛܐ ܠܝ؟ ܐܫܬܐ. ܫܘܐܠ ܕܐܪܒܥܐ: ܟܡܐ ܙܝܕ ܡܢܝܢܐ ܕܓܘܕܬܬܐ ܓܘܪܐ ܥܠ ܡܢܝܢܐ ܕܓܘܕܬܬܐ ܙܥܘܪܐ؟ ܩܕܡܝܐ ܒܚܙܝܢ ܓܘܕܬܬܐ ܓܘܪܐ ܟܠܗ ܟܡܐ ܝܠܗ، ܓܘܕܬܬܐ ܙܥܘܪܐ ܟܠܗ ܟܡܐ ܝܠܗ، ܬܘܕܢܐ ܒܘܨܪܐ. ܐܘܐ ܪܝܙܐ ܕܓܘܕܬܬܐ ܓܘܪܐ ܝܠܗ، ܟܡܐ ܝܠܗ؟ ܚܡܫܐ ܘܚܡܫܐ 10 ܘܬܪܝ ܐܚܪ̈ܢܐ 12، ܒܟܬܒܢ 12 ܒܨܪ. ܚܙܝܢ ܓܘܕܬܬܐ ܙܥܘܪܐ ܟܡܐ ܝܠܗ؟ ܬܪܝ ܘܬܠܬܐ ܚܡܫܐ، ܘܬܠܬܐ ܐܚܪ̈ܢܐ ܬܡܢܝܐ، ܒܟܬܒܢ ܬܡܢܝܐ ܠܐܟܐ. 12 ܒܨܪ ܬܡܢܝܐ ܟܡܐ ܦܝܫܐ؟ ܐܪܒܥܐ، ܒܟܬܒܚ ܠܐܟܐ ܐܪܒܥܐ. ܫܪܚ ܚܕܟܡܐ ܕܘܪ̈ܫܐ ܐܚܪ̈ܢܐ. ܫܘܐܠ ܕܚܡܫܐ ܘܐܫܬܐ ܘܫܒܥܐ ܒܫܪܚ ܠܗ ܡܢ ܕܐܘܐ ܣܘܪܓܕܐ. ܐܝܬܠܝ ܪܕܝܬܐ ܕܥܒܕܝܫܘܥ ܘܕܪܓܝܬܐ. سيارات ܕܥܒܕܝܫܘܥ ܘܕܪܓܝܬܐ ܕܗܘ، ܒܝܣܟܠܬ ܕܗܘ. ܝܪܘܩܐ ܐܝܬܠܗ ܚܕ، ܙܪܩܐ ܐܝܬܠܗ ܐܫܬܐ، ܣܡܘܩܐ ܐܝܬܠܗ ܬܪܝ، ܫܥܘܬܐ ܐܝܬܠܗ ܚܡܫܐ، ܘܕܪܓܝܬܐ ܟܡܐ ܐܝܬܠܗ؟ ܬܠܬܐ ܝܪܘܩܐ ܘܐܪܒܥܐ ܙܪܩܐ ܘܐܪܒܥܐ ܣܡܘܩܐ ܘܣܝܦܪ ܫܥܘܬܐ، ܫܥܘܬܐ ܠܝܬ ܠܗ ܒܝܣܟܠ. ܫܘܐܠ ܕܚܡܫܐ ܡܐ ܝܠܗ ܒܐܡܪܐ؟ ܟܡܐ ܝܠܗ ܡܢܝܢܐ ܕܕܪܓܝܬܐ ܙܥܘܪܐ؟ ܟܠܝܗܝ ܕܪܓܝܬܐ ܟܡܐ ܝܠܗ؟ ܠܐ ܝܠܗ ܐܡܝܪܐ ܣܡܘܩܐ ܝܢ ܙܪܩܐ ܝܢ ܝܪܩܐ، ܟܠܝܗܝ ܗܘܠ ܒܐܡܪܐ ܟܡܐ ܝܠܗ، ܟܠܝܗܝ ܒܬܘܕܢܐ ܟܘܢܫܐ. ܬܠܬܐ ܝܬܪ ܐܪܒܥܐ ܫܒܥܐ، ܫܒܥܐ ܝܬܪ ܐܪܒܥܐ 11، 11 ܝܬܪ ܣܝܦܪ ܗܪ ܦܝܫܝ ܠܝ 11، ܝܥܢܝ ܟܠܝܗܝ ܒܝܣܟܠܬ ܟܡܐ ܝܠܗ؟ 11. ܫܘܐܠ ܕܐܫܬܐ: ܟܡܐ ܝܠܗ ܡܢܝܢܐ ܕܪܕܝܬܐ ܘܕܪܓܝܬܐ ܙܪܩܐ؟ ܪܕܝܬܐ ܘܕܪܓܝܬܐ ܒܣ ܓܘܢܐ ܙܪܩܐ. ܓܘܢܐ ܙܪܩܐ ܗܘܠܗ ܪܕܝܬܐ ܘܗܘܠܗ ܕܪܓܝܬܐ، 6، 2، 4، ܟܡܐ؟ 10، ܟܠܝܗܝ ܦܝܫܝ 10. 10 ܪܕܝܬܐ ܘܕܪܓܝܬܐ. ܫܘܐܠ 7، ܟܡܐ ܝܠܗ ܡܢܝܢܐ ܕܪܕܝܬܐ ܕܥܒܕܝܫܘܥ ܘܕܪܓܝܬܐ؟ ܐܟܐ ܒܥܝܚ ܟܠܝܗܝ ܟܡܐ ܝܠܗ، ܟܠܝܗܝ ܓܘܢܘܟ ܡܪܐ، ܠܐ ܝܘܚ ܡܪܐ ܚܕ ܓܘܢܐ ܡܬܚܒܐ، ܟܠܝܗܝ ܒܬ ܥܒܕܢ ܝܬܝܪ. 1 ܝܬܝܪ، 6 ܝܬܝܪ، 2 ܝܬܝܪ، 5 ܝܬܝܪ، 3 ܝܬܝܪ، 4 ܝܬܝܪ، 4 ܝܬܝܪ، 0. ܟܠܝܗܝ ܥܒܕܢ ܟܘܢܫܐ ܦܝܫܝ 25. ܘܟܠܝܗܝ ܕܘܪ̈ܫܐ ܕܐܘܐ ܡܠܘܐܐ ܒܐܝܐ ܐܘܪܚܐ ܒܫܪܚ ܠܗܝ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܕܘܪܫܐ ܕܝܢ ܕܐܘܐ ܡܠܘܐܐ. ܫܩܠܚ ܕܪܫܐ ܬܡܝܢܝܐ ܡܢ ܕܐܘܐ ܦܣܘܩܐ. ܡܛܐ ܠܢ ܠܕܪܫܐ ܬܡܝܢܝܐ ܡܢ ܕܐܘܐ ܦܣܘܩܐ، ܩܪܝܬܐ ܕܥܡܘܕ̈ܐ ܒܘܝܢܝ̈ܐ. ܕܐܟܝ ܟܬܒܚ ܠܗ ܥܡܘܕ̈ܐ ܒܘܝܢܝ̈ܐ ܘܩܪܚ ܠܗ. ܥܡܘܕ̈ܐ ܒܘܝܢܝ̈ܐ ܐܢܐ ܝܠܗ ܕܐܟܝ ܕܝܠܗ ܡܘܚܙܐ ܠܢ ܓܘ ܕܐܘܐ ܣܘܪܓܕܐ. ܐܝܡܢ ܦܠܚܚ ܠܗ ܩܛܐ ܒܨܢܬܐ ܕܐܝܗܝܘܬܐ، ܐܝܓܗ ܕܒܥܝܚ ܟܬܒܚ معلومات ܝܢ ܡܢܕܝܢ̈ܐ ܒܣ ܚܕ ܡܢܕܝ ܘܟܡܐ ܝܠܗ ܡܢܝܢܐ ܕܝܗ، ܐܝܡܢ ܛܦܣܢܚ ܠܗ ܒܥܡܘܕ̈ܐ. ܚܛܐ ܐܘܦܩܝܐ ܟܬܒܚ ܫܡܢ̈ܐ ܕܐܢܐ ܡܢܕܝܢ̈ܐ ܕܝܘܚ ܡܟܦܘܫܐ ܡܘܕܥܢܘܬܐ ܐܠܝܗܝ ܝܢ معلومات، ܘܚܛܐ ܥܡܘܕܝܐ ܟܬܒܚ ܪܩܡܐ ܕܝܗܝ. ܐܟܐ ܕܟܬܒܚ ܠܗ ܪܩܡܐ ܝܐܡܪܚ ܠܗ ܣܡܠܬܐ ܕܡܢܝܢܐ. ܣܡܠܬܐ ܕܡܢܝܢܐ ܪܩܡܐ ܓܪܓ ܗܘܝ ܒܫܘܝܘܬܐ ܢܦܘܠܐ، ܝܢ 2 2 ܒܟܬܒܢ، 2، 4، 6، 8، 10، 12، 2 2، ܝܢ 5 5 ܡܚ ܕܐܘܐ ܣܘܪܓܕܐ، 5، 10، 15، 20، 25، 30 ܘܒܬ ܐܣܩܚ ܗܠ ܠܥܠ، ܝܢ ܡܚ ܕܐܘܐ ܣܘܪܓܕܐ، 10، 20، 30، 40، 50، ܝܥܢܝ 10 10 ܒܬ ܐܣܩܚ. ܬܠܬܢܝ ܐܘܪ̈ܚܬܐ ܕܪܣܬ ܝܠܗ، ܒܣ المهم ܗܘܝ ܒܫܘܝܘܬܐ. ܐܝܐ ܫܘܝܘܬܐ ܕܝܘܚ ܓܘܓܐ ܓܘܗ ܕܝܗ ܝܐܡܪܚ ܠܗ ܦܣܘܥܬܐ ܕܣܡܠܬܐ ܕܡܢܝܢܐ. ܕܝܗ ܐܝܬܠܝ ܐܟܐ ܓܘ ܕܐܘܐ ܛܘܦܣܐ ܠܐܟܐ ܝܘܚ ܟܬܝܒܐ ܒܣ ܚܝܘܬ̈ܐ، ܥܩܘܒܪܐ ܘܟܠܒܐ ܘܬܝܠܐ ܘܣܢܓܒ. ܐܟܐ ܡܢܝܢܐ ܕܝܗ ܟܠ ܚܕ ܟܡܐ ܝܠܗ. ܥܩܘܒܪܐ ܗܘܠ ܪܫܝܡܐ ܠܗ ܥܡܘܕܐ ܗܠ ܪܩܡܐ 6، ܝܥܢܝ ܥܩܘܒܪܐ ܟܡܐ ܝܠܗ؟ ܐܫܬܐ. ܟܠܒܐ ܗܘܠܗ ܗܠ ܪܩܡ 10، ܝܥܢܝ 10 ܝܠܗ. ܘܬܝܠܐ 14، ܘܣܢܓܒ ܟܡܐ ܝܠܗ؟ مقابل ܕܪܩܡ 8 ܝܠܗ، ܝܥܢܝ ܬܡܢܝܐ. ܗܕܟܐ ܡܦܠܛܚ ܠܗ ܡܢܝܢܐ ܕܟܠ ܚܕ ܡܢܝܗܝ ܟܡܐ ܝܠܗ. ܕܝܗ ܛܘܦܣܐ ܕܐܠܬܚ ܐܢ ܕܪܚ ܒܠܐ ܠܪܘܫܡܐ ܐܠܦ ܘܪܘܫܡܐ ܒܝܬ. ܕܐܟܝ ܕܝܠܗ ܡܒܝܘܢܐ ܓܘ ܪܘܣܡ ܐܘ ܐܢܐ ܝܠܗ ܡܒܝܘܢܐ ܒܘܫ ܪܘܡܢܐ ܡܢ ܕܐܢܐ، ܒܣ ܐܢ ܚܙܚ ܡܢܝܢܐ ܕܝܗܝ ܕܐܢܐ ܚܝܘܬ̈ܐ، ܦܩܐ ܕܛܝܢܐ ܐܝܬܠܝ 40، ܐܦ ܐܟܐ ܦܩܐ ܕܛܝܢܐ ܗܠ 40 ܝܠܗ. ܡܪܙܓܐ ܗܠ ܟܡܐ ܝܠܗ؟ ܗܠ 20، ܐܦ ܐܟܐ ܡܪܙܓܐ ܘܚܙܝܐ ܗܠ 20 ܝܠܗ ܪܝܡܐ، ܝܥܢܝ 20 ܝܠܗ. ܚܠܙܘܢܐ ܐܟܐ مقابل ܕܟܡܐ ܝܠܗ؟ 15. ܚܠܙܘܢܐ ܙܐ ܐܟܐ ܓܘ ܦܠܓܐ ܕ10 ܘ20 ܝܠܗ، ܝܥܢܝ 15 ܝܠܗ. ܬܘܠܥܐ ܟܡܐ ܝܠܗ؟ 10. ܐܟܐ ܙܐ ܬܘܠܥܐ ܗܠ 10 ܝܠܗ. ܗܘ ܚܙܝܐ ܟܠܝܗܝ نفس ܕܡܢܝܢܐ ܝܠܗ، ܒܣ ܪܘܫܡܐ ܐܘܐ ܝܠܗ ܡܒܝܘܢܐ ܒܘܫ ܪܘܡܢܐ ܡܘܬܐ ܡܐ ܣܒܒ ܐܟܐ ܣܡܠܬܐ ܕܡܢܝܢܐ ܦܪܝܫܬܐ ܫܩܝܠܐ ܝܠܗ ܡܢ ܕܐܝܐ. ܐܟܐ 5 5 ܝܘܚ ܟܬܝܒܐ، ܐܟܐ 10 10 ܝܘܚ ܟܬܝܒܐ. ܐܟܐ ܟܡܐ ܕܗܘܝ ܦܘܪܫܢܐ ܒܝܢ ܡܢܝܢܐ ܘܡܢܝܢܐ ܙܥܘܪܐ، ܪܣܡ ܒܘܫ ܡܒܝܢ ܓܘܪܐ. ܫܪܚ ܠܗ ܕܘܪܫܐ ܕܐܘܐ ܡܠܘܐܐ. ܕܘܪܫܐ ܦܬܐ 57. ܫܘܐܠܐ ܩܕܡܝܐ ܘܬܪܝܢܐ ܕܝܗ ܩܡ ܫܪܚܚ ܠܗ، ܗܘܠ ܡܪܐ ܡܦܠܛ ܟܡܐ ܫܢ̈ܐ ܚܝܐ ܦܩܐ ܕܛܝܢܐ ܘܟܡܐ ܫܢ̈ܐ ܚܝܐ ܦܩܐ ܕܬܘܠܥܐ. ܕܝܗ ܩܡ ܐܡܪܢ ܠܘܟܘܢ ܟܠܝܗܝ ܕܪܝܬܘܢ ܪܘܫܡܐ ܘܚܙܝܬܘܢ ܠܗ ܬܪܬܢܝܗܝ. ܫܘܐܠ 3 ܘ4 ܡܢ ܕܐܘܐ ܣܘܪܓܕܐ ܡܦܠܛܚ ܠܗ. ܡܐ ܝܠܗ ܝܗܒܠܝ ܓܘ ܣܘܪܓܕܐ؟ ܝܘܪܟܐ ܕܚܝܘܬ̈ܐ ܕܝܡܐ. ܝܘܪܟܐ ܕܚܕܟܡܐ ܚܝܘܬ̈ܐ ܕܝܡܐ ܐܝܬܠܝ، ܢܘܢܐ ܪܒܐ ܟܡܐ ܝܠܗ؟ ܗܘܠ ܦܝܕܠܗ 12، ܝܥܢܝ ܒܝܢ 12 ܘ14، ܝܥܢܝ 13 ܝܠܗ. ܢܘܢܐ ܪܒܐ ܚܘܪܐ ܟܡܐ ܝܠܗ؟ ܬܡܢܝܐ. ܕܘܠܦܝܢ ܟܡܐ ܝܠܗ؟ ܬܪܝ. ܐܚܛܒܘܛ ܥܡܠܝܩܐ، ܝܥܢܝ ܐܘ ܐܚܛܒܘܛ ܓܘܪܐ، ܟܐ ܢܦܠ ܒܝܢ 10 ܘܒܝܢ 12، ܝܥܢܝ 11. ܒܬܪ 10 ܐܝܢܝ ܐܬܝܐ 11، ܝܥܢܝ 11 ܝܠܗ ܐܘܐ. ܢܘܢܐ ܫܥܘܬܢܝܐ مقابل ܕܪܩܡ 10 ܝܠܗ. ܢܘܢܐ ܫܥܘܬܢܝܐ ܝܠܗ 10. ܫܘܐܠ 3، ܟܡܐ ܡܛܐ ܝܘܪܟܐ ܕܢܘܢܐ ܪܒܐ؟ ܝܘܪܟܐ ܕܢܘܢܐ ܪܒܐ ܐܡܪܢ 13 ܝܠܗ، ܒܟܬܒܢ 13. ܟܡܐ ܙܐܝܕ ܝܘܪܟܐ ܕܢܘܢܐ ܪܒܐ ܫܥܘܬܢܝܐ ܥܠ ܝܘܪܟܐ ܕܕܘܠܦܝܢ؟ ܠܐܟܐ ܝܠܗ ܒܐܡܪܐ ܢܘܢܐ ܪܒܐ ܟܡܐ ܙܐܝܕ ܠܕܘܠܦܝܢ. ܢܘܢܐ ܪܒܐ 13 ܝܠܗ. ܕܘܠܦܝܢ ܟܡܐ ܝܠܗ؟ ܬܪܝ. 13 ܒܬ ܥܒܕܢ ܒܘܨܪܐ ܬܪܝ، ܦܠܛܐ ܟܡܐ؟ 11. ܫܘܐܠ ܕ5 ܘ6 ܡܢ ܕܐܘܐ ܣܘܪܓܕܐ ܡܦܠܛܚ ܠܗ. ܐܟܐ ܚܝܘܬ̈ܐ ܒܘܫ ܡܝܬܪ̈ܐ: زرافة، ܬܡܣܝܚܐ، ܦܝܠܐ ܘܐܪܝܐ. زرافة ܟܡܐ ܝܠܗ؟ 60. ܬܡܣܝܚܐ ܬܪܝ. ܦܝܠܐ ܟܡܐ ܝܠܗ؟ 12. ܐܪܝܐ ܗܘܠܦܝܕܐ ܠܗ 14، ܝܥܢܝ ܒܬܪ 14 ܐܝܬܠܝ 15. ܐܪܝܐ ܝܠܗ 15. ܫܘܐܠܐ ܕܚܡܫܐ، ܐܝܢܝ ܚܝܘܐ ܝܠܗ ܝܬܝܪ ܡܝܬܪܘܬܐ؟ ܐܝܢܝ ܒܘܫ ܝܠܗ ܡܝܬܪܐ ܡܢ ܟܠܝܗܝ، ܝܥܢܝ ܐܘ ܕܝܠܗ ܒܘܫ ܪܘܡܢܐ ܡܢ ܟܠܝܗܝ، ܐܘ ܒܘܫ ܝܠܗ ܡܝܬܪܐ ܡܢ ܟܠܝܗܝ. ܐܝܢܝ ܒܘܫ ܪܘܡܢܐ؟ ܐܪܝܐ، ܝܥܢܝ ܒܟܬܒܚ ܠܐܟܐ ܐܪܝܐ. ܫܘܐܠܐ ܕܐܫܬܐ، ܐܝܢܝ ܟܘܢܫܐ ܒܘܫ ܝܠܗ ܪܒܐ؟ ܗܘܠ ܡܪܐ ܠܝ ܟܘܢܫܐ ܕܡܚܒܝ ܬܡܣܝܚܐ ܘܐܢܝ ܕܡܚܒܝ ܐܪܝܐ، ܝܥܢܝ ܟܘܢܫܐ ܕܐܢܝ ܕܡܚܒܝ ܬܡܣܝܚܐ ܘܐܪܝܐ ܟܘܢܫܐ ܕܬܪܬܢܝܗܝ ܒܘܫ ܝܠܗ ܪܒܐ، ܝܢ ܐܢܝ ܕܡܚܒܝ ܦܝܠܐ ܘܙܪܦܐ ܡܚܕܕܐ؟ ܐܪܝܐ ܘܬܡܣܝܚܐ ܐܢ ܥܒܕܢ ܝܬܝܪ، ܐܪܝܐ ܟܡܐ ܝܠܗ ܐܡܪܢ؟ 15، ܘܬܡܣܝܚܐ ܬܪܝ، ܝܥܢܝ ܒܬ ܥܒܕܢ ܬܪܝ ܝܬܝܪ 15، ܟܡܐ ܦܠܛܐ ܠܝ؟ 17. ܕܝܐ ܒܚܙܝܢ ܦܝܠܐ ܟܡܐ ܝܠܗ؟ 12، ܘܙܪܦܐ ܟܡܐ ܝܠܗ؟ ܐܫܬܐ. ܒܬ ܥܒܕܢ 12 ܝܬܝܪ ܐܫܬܐ ܦܠܛܐ 18. ܟܘܢܫܐ ܕܐܢܐ ܒܘܫ ܓܘܪܐ ܝܢ ܟܘܢܫܐ ܕܐܢܐ؟ ܟܘܢܫܐ ܕܐܢܐ ܒܘܫ ܓܘܪܐ، ܝܥܢܝ ܦܝܠܐ ܘܙܪܦܐ ܟܘܢܫܐ ܒܘܫ ܪܒܐ ܝܠܗ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܕܘܪܫܐ ܕܝܢ ܕܐܘܐ ܡܠܘܐܐ، ܘܚܘܬܡܐ ܕܦܣܘܩܐ ܕܝܢ. ܫܩܠܚ ܦܣܘܩܐ ܪܒܝܥܝܐ. ܡܛܐ ܠܢ ܠܦܣܘܩܐ ܪܒܝܥܝܐ، ܥܘܦܦܐ. ܓܘ ܕܐܘܐ ܦܣܘܩܐ ܒܫܩܠܚ ܥܘܦܦܐ ܡܢ 0 ܗܠ 10، ܕܐܟܝ ܥܒܕܚ ܠܗ ܡܢܝܢܐ ܥܘܦܦܐ. ܡܠܘܐܐ ܩܕܡܝܐ ܡܢ ܕܐܘܐ ܦܣܘܩܐ ܐܝܬܠܝ ܥܘܦܦܐ ܘܟܘܢܫܐ. ܒܫܩܠܚ ܡܐ ܝܠܗ ܣܘܟܠܐ ܕܥܘܦܦܐ ܘܕܐܟܝ ܡܦܠܛܚ ܠܗ ܥܘܦܦܐ ܡܢ ܟܘܢܫܐ. ܫܩܠܚ ܛܘܦܣܐ. ܙܒܢܐ ܝܘܬܪܢܐ ܚܡܫܐ ܨܢܕܘܩ̈ܐ ܡܢ ܥܨܝܪܐ، ܚܒܫ ܟܠ ܨܢܕܘܩܐ ܥܠ ܬܠܬܐ ܥܠܒ̈ܐ. ܟܡܐ ܥܠܒ̈ܐ ܙܒܢܐ ܝܘܬܪܢܐ؟ ܝܘܬܪܢܐ ܙܒܢܐ ܚܡܫܐ ܨܢܕܘܩ̈ܐ، ܪܫܡܚ ܚܡܫܐ ܟܢܘܫܝܬ̈ܐ، ܚܡܫܐ ܚܘܕܪ̈ܐ، ܚܡܫܐ ܡܪܒܥ̈ܐ، ܕܐܟܝ ܕܪܫܡܚ ܠܗ ܕܪܣܬ ܝܠܗ. ܪܫܡܢ ܚܡܫܐ ܟܢܘܫܝܬ̈ܐ، ܒܚܫܒܢ ܐܢܐ ܟܢܘܫܝܬ̈ܐ ܚܡܫܐ ܨܢܕܘܩ̈ܐ. ܚܒܫ ܟܠ ܨܢܕܘܩܐ ܥܠ ܬܠܬܐ ܥܠܒ̈ܐ ܕܥܨܝܪܐ، ܝܥܢܝ ܟܠ ܚܕ ܡܢܝܗܝ ܬܠܬܐ ܥܠܒ̈ܐ ܕܥܨܝܪܐ ܒܪܫܡܢ ܓܘܝܗܝ. ܕܝܗ ܒܥܝܚ ܝܕܥܚ ܟܡܐ ܥܠܒ̈ܐ ܙܒܢܐ ܝܘܬܪܢܐ. ܟܠܗ ܥܠܒ̈ܐ ܕܩܡ ܙܒܢܐ ܠܗ ܝܘܬܪܢܐ ܟܡܐ ܝܠܗ. ܐܡܝܪܢ ܐܚܢܝ ܐܝܬܠܢ ܚܡܫܐ ܟܢܘܫܝܬ̈ܐ، ܟܠ ܚܕ ܡܢܝܗܝ ܬܠܬܐ ܐܝܬ ܓܘܗ، ܝܥܢܝ ܚܡܫܐ ܓܗ̈ܐ ܒܕ ܥܒܕܢ ܬܠܬܐ ܝܬܝܪ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܬܠܬܐ ܘܬܠܬܐ ܐܫܬܐ، ܘܬܠܬܐ ܐܚܪ̈ܢܐ ܬܫܥܐ، ܬܠܬܐ ܐܚܪ̈ܢܐ 12، ܘܬܠܬܐ ܐܚܪ̈ܢܐ ܦܝܫܝ 15. ܒܟܬܒܢ 15 ܠܐܟܐ. ܕܐܟܝ ܡܢ ܕܐܝܐ ܟܘܢܫܐ ܡܦܠܛܢ ܥܘܦܦܐ؟ ܐܚܢܝ ܐܡܝܪܢ ܚܡܫܐ ܓܗ̈ܐ ܟܬܒ ܠܝ ܬܠܬܐ ܦܠܛ ܠܗ 15، ܚܡܫܐ ܓܗ̈ܐ ܬܠܬܐ ܟܬܒܚ ܠܗ ܒܐܝܐ ܨܘܪܬܐ. ܚܡܫܐ ܥܘܦܦܐ ܬܠܬܐ ܝܢ ܚܡܫܐ ܒܬܠܬܐ ܫܘܐ 15. ܐܘܐ ܪܡܙܐ ܡܬܒܚ ܠܗ ܕܥܘܦܦܐ، ܐܝܐ ܝܠܗ ܣܘܟܠܐ ܕܥܘܦܦܐ. ܡܢܝܢܐ ܟܡܐ ܓܗ̈ܐ ܝܘܚ ܥܒܕܐ ܠܗ ܝܬܝܪ ܗܕܟ ܒܟܬܒܚ ܠܗ ܒܨܘܪܬܐ ܕܥܘܦܦܐ. ܫܪܚ ܟܡܐ ܕܘܪܫܐ ܕܐܘܐ ܡܠܘܐܐ ܒܘܫ ܦܪܡܝܬܘܢ ܠܗ. ܐܝܬܠܝ ܕܘܪܫܐ ܦܬܐ 63. ܐܝܬܠܝ ܫܘܐܠܐ ܩܕܡܝܐ، ܡܢܝܢܐ ܕܥܠܒ̈ܐ ܓܘ ܟܠ ܨܢܕܘܩܐ ܗܫܐ ܝܠܗ ܐܪܒܥܐ، ܙܒܢܐ ܝܘܬܪܢܐ ܬܠܬܐ ܨܢܕܘܩ̈ܐ. ܡܦܠܚ ܬܪܝܢ ܐܘܪ̈ܚܬܐ ܩܕ ܚܫܒܢܬ ܡܢܝܢܐ ܕܥܠܒ̈ܐ ܕܥܨܝܪܐ. ܕܝܘܚ ܒܐܡܪܐ ܐܝܬܠܗ ܝܘܬܪܢܐ ܬܠܬܐ ܨܢܕܘܩ̈ܐ، ܓܘ ܟܠ ܚܕ ܡܢܝܗܝ ܐܪܒܥܐ ܥܠܒ̈ܐ ܕܥܨܝܪܐ. ܝܥܢܝ ܐܝܬܠܝ ܬܠܬܐ ܟܢܘܫܝܬ̈ܐ ܟܠ ܚܕ ܡܢܝܗܝ ܐܪܒܥܐ ܓܘܝܗܝ. ܝܥܢܝ ܡܐ ܒܕ ܥܒܕܢ؟ ܐܪܒܥܐ ܝܬܝܪ ܐܪܒܥܐ ܝܬܝܪ ܐܪܒܥܐ، ܐܪܒܥܐ ܘܐܪܒܥܐ ܬܡܢܝܐ ܘܐܪܒܥܐ ܐܚܪ̈ܢܐ 12. ܝܥܢܝ ܟܠܝܗܝ ܥܨܝܪ̈ܐ ܟܡܐ ܦܝܫܝ؟ 12. ܝܥܢܝ ܐܟܐ ܐܝܬܠܝ ܐܪܒܥܐ ܒܬܠܬܐ ܫܘܐ 12. ܫܘܐܠܐ ܕܐܠܬܚ، ܡܦܠܛܚ ܠܗ ܥܘܦܦܐ ܡܢ ܕܐܘܐ ܪܘܫܡܐ ܕܝܠܗ ܝܗܒܠܗ ܠܢ ܡܢ ܕܐܢܐ ܟܢܘܫܝܬ̈ܐ. ܟܡܐ ܟܢܘܫܝܬ̈ܐ ܐܝܬܠܝ؟ ܚܕ، ܬܪܝ، ܬܠܬܐ ܟܢܘܫܝܬ̈ܐ. ܒܟܬܒܢ ܬܠܬܐ ܟܢܘܫܝܬ̈ܐ. ܡܢ ܟܡܐ؟ ܟܠ ܚܕ ܡܢܝܗܝ ܟܡܐ ܐܝܬ ܓܘܝܗܝ؟ ܚܕ، ܬܪܝ، ܬܠܬܐ، ܐܪܒܥܐ. ܝܥܢܝ ܟܠ ܚܕ ܡܢܝܗܝ ܐܪܒܥܐ ܝܠܗ. ܕܝܗ ܒܬ ܐܬܝܢ ܚܙܝܢ ܟܠܝܗܝ ܟܡܐ ܝܠܗ. ܬܠܬܐ ܟܢܘܫܝܬ̈ܐ ܡܢ ܐܪܒܥܐ ܡܦܠܛܢ ܠܗ ܟܠܝܗܝ ܟܡܐ ܫܘܐ؟ ܐܪܒܥܐ ܘܐܪܒܥܐ ܬܡܢܝܐ ܘܐܪܒܥܐ ܐܚܪ̈ܢܐ 12. ܒܟܬܒܢ 12 ܠܐܟܐ. ܐܚܢܝ ܡܐ ܥܒܕ ܠܢ؟ ܬܠܬܐ ܟܢܘܫܝܬ̈ܐ ܡܢ ܐܪܒܥܐ، ܝܥܢܝ ܬܠܬܐ ܓܗ̈ܐ ܐܪܒܥܐ ܗܘܢ ܥܒܕ ܠܗ ܝܬܝܪ. ܐܡܝܪܢ ܟܡܐ ܝܠܗ؟ 12. ܘܕܐܟܝ ܟܬܒܢ ܠܗ ܒܨܘܪܬܐ ܕܥܘܦܦܐ؟ ܬܠܬܐ ܒܝܬ ܐܪܒܥܐ ܫܘܐ 12. ܫܘܐܠܐ ܕܬܠܬܐ، ܟܡܐ ܟܢܘܫܝܬ̈ܐ ܐܝܬܠܝ؟ ܐܝܐ ܚܕܐ ܟܢܘܫܬܐ، ܐܝܐ ܬܪܝ. ܒܟܬܒܢ ܬܪܝ. ܡܢ ܟܡܐ؟ ܟܠ ܚܕ ܟܡܐ ܐܝܬ ܓܘܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܬܪܝ ܟܢܘܫܝܬ̈ܐ ܡܢ ܐܫܬܐ. ܐܟܐ ܐܝܬܠܝ ܐܫܬܐ ܘܐܟܐ ܐܝܬܠܝ ܐܫܬܐ. ܐܫܬܐ ܝܬܝܪ ܐܫܬܐ ܦܝܫܐ ܠܝ 12. ܐܟܐ ܒܟܬܒܢ ܠܗ ܐܫܬܐ ܝܬܝܪ ܐܫܬܐ ܫܘܐ 12. ܘܐܝܐ ܕܐܟܝ ܒܟܬܒܢ ܠܗ ܒܨܘܪܬܐ ܕܥܘܦܦܐ؟ ܬܪܝ ܓܗ̈ܐ ܐܫܬܐ ܗܘܢ ܟܬܒܬ ܠܗ، ܝܥܢܝ ܒܟܬܒܢ ܬܪܝ ܒܝܬ ܐܫܬܐ ܫܘܐ 12. ܫܘܐܠܐ ܕܐܪܒܥܐ، ܪܫܘܡ ܚܛܐ ܐܣܪ ܟܠܦܬ ܓܡܐ ܕܟܢܫܬܐ ܦܬܓܡܐ ܕܥܘܦܦܐ ܠܚܝܡܐ. ܐܢܐ ܕܟܘܢܫܐ ܒܓܪܫܢ ܠܗ ܚܛܐ مقابل ܕܗܘ ܕܝܠܗ ܡܚܕܘ ܓܘ ܥܘܦܦܐ. ܕܝܐ ܐܝܬܠܝ ܐܘ ܩܕܡܝܐ 4 ܝܬܪ 4 ܝܬܪ 4 ܫܘܐ 12، ܐܝܢܝ ܠܐܟܐ ܝܠܗ ܡܚܕܝ، 3 ܒܝܬ 4 ܫܘܐ 12. ܐܟܐ ܟܡܐ ܓܗ̈ܐ ܝܘܚ ܥܒܝܕܐ ܬܪܝ ܝܬܪ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ ܓܗ̈ܐ ܬܪܝ ܝܘܚ ܥܒܝܕܐ ܠܗ ܝܬܪ. ܝܥܢܝ ܒܚܙܝܢ مقابل ܕܐܝ ܐܝܢܝ ܐܝܬ ܐܫܬܐ ܒܝܬ ܬܪܝ ܫܘܐ 12. ܐܝܐ ܦܘܢܝܐ ܕܐܘܐ ܝܠܗ. ܘܐܟܐ ܕܝܠܗ 0 ܝܬܪ 0 ܝܬܪ 0 ܫܘܐ 0، ܬܠܬܐ ܓܗ̈ܐ ܒܬ ܥܒܕܢ ܠܗ 0 ܥܘܦܦܐ ܣܒܒ ܬܠܬܐ ܝܠܗ، ܬܠܬܐ ܓܗ̈ܐ 0 ܟܡܐ ܝܠܗ؟ 0. ܐܝܐ ܟܘܢܫܐ ܥܘܦܦܐ ܕܐܝ ܝܠܗ 3 ܒܝܬ 0 ܫܘܐ 0. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܕܘܪܫܐ ܕܝܢ ܕܐܘܐ ܡܠܘܐܐ. ܫܩܠܚ ܡܠܘܐܐ ܬܪܝܢܐ ܡܢ ܕܐܘܐ ܦܣܘܩܐ. ܡܠܘܐܐ ܬܪܝܢܐ ܐܝܬܠܝ ܥܘܦܦܐ ܒܝܬ ܬܪܝ ܘܒܝܬ ܚܡܫܐ. ܓܘ ܕܐܘܐ ܡܠܘܐܐ ܒܫܩܠܚ ܕܐܟܝ ܥܒܕܚ ܠܗ ܟܠܗ ܪܩܡܐ ܥܘܦܦܐ ܒܝܬ ܬܪܝ ܘܒܝܬ ܚܡܫܐ، ܘܓܪܓ ܝܠܦܚ ܠܗ ܨܦܝܝ ܐܘܐ ܣܘܪܓܕܐ ܕܥܘܦܦܐ ܕܬܪܝ ܘܚܡܫܐ. ܓܪܓ ܝܠܦܚ ܠܗ ܡܢ ܠܒܢ. ܫܪܚ ܛܘܦܣܐ. ܦܝܫܝ ܡܛܘܪܣܐ ܨܠܚܐ ܕܚܕ ܫܒܥܐ ܡܢ ܚܦܪܐ ܕܐܝܬ ܓܘ ܚܕܟܡܐ ܫܘܥ̈ܐ. ܛܠܒ ܠܗ ܡܠܦܢܐ ܡܢ ܚܡܫܐ ܝܠܘܦ̈ܐ ܡܛܝܘ ܟܠ ܚܕ ܡܢܝܗܝ ܬܪܝ ܟܐܦ̈ܐ ܙܥܘܪ̈ܐ. ܟܡܐ ܟܐܦ̈ܐ ܡܗܘܕܪܗ ܝܠܘܦ̈ܐ؟ ܐܘܐ ܚܕ ܫܒܥܐ ܡܛܪܣܝ ܠܗ ܡܢ ܚܕܟܡܐ ܨܠܚܐ، ܐܢܐ ܨܠܚܐ ܡܢ ܚܦܪܐ ܝܗܘܝ، ܚܦܪܐ ܐܝܟܐ ܝܗܘܝ؟ ܓܘ ܫܘܥ̈ܐ ܝܢ ܟܐܦ̈ܐ. ܘܡܠܦܢܐ ܛܠܒ ܠܗ ܡܢ ܝܠܘܦ̈ܐ ܕܡܟܦܫܝ ܟܐܦ̈ܐ. ܐܢܝ ܟܡܐ ܝܠܘܦ̈ܐ ܝܠܗ؟ ܚܡܫܐ ܝܠܘܦ̈ܐ. ܟܠ ܚܕ ܡܢܝܗܝ ܟܡܐ ܟܐܦ̈ܐ ܡܓܘܡܥ ܠܗ؟ ܟܠ ܚܕ ܬܪܝ. ܕܐܟܝ ܒܟܬܒܢ ܐܝܐ ܒܨܘܪܬܐ ܕܥܘܦܦܐ؟ ܒܚܙܝܢ ܩܕܡܝܐ ܟܡܐ ܟܢܘܫܝܬ̈ܐ ܐܝܬܠܝ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ ܟܢܘܫܝܬ̈ܐ. ܒܟܬܒܢ ܚܡܫܐ. ܒܝܬ ܡܨܠܢܐ. ܟܠ ܟܢܘܫܬܐ ܟܡܐ ܐܝܬ ܓܘܗ؟ ܬܪܝ. ܒܟܬܒܢ ܒܝܬ ܬܪܝ. ܫܘܐ، ܟܠܝܗܝ ܟܡܐ ܝܠܗ؟ ܬܪܝ، ܬܪܝ ܐܚܪܢܐ ܐܪܒܥܐ، ܘܬܪܝ ܐܚܪܢܐ ܐܫܬܐ، ܬܪܝ ܐܚܪܢܐ ܬܡܢܝܐ، ܘܬܪܝ ܐܚܪܢܐ 10. ܝܥܢܝ ܟܠܝܗܝ 10 ܝܠܗ. ܟܡܐ ܟܐܦ̈ܐ ܡܟܘܦܫ ܠܗܝ؟ 10. ܐܢܐ ܬܪܝ ܪܩܡܐ ܕܝܘܚ ܥܒܕܐ ܥܘܦܦܐ ܕܝܗܝ ܝܡܪܚ ܠܗ ܥܘܕܐ ܕܥܘܦܦܐ. ܘܐܘܐ ܪܩܡܐ ܕܦܠܛ ܠܢ ܡܢ ܥܘܦܦܐ ܝܡܪܚ ܠܗ ܦܠܛܐ ܕܥܘܦܦܐ. ܫܩܠܚ ܚܕ ܛܘܦܣܐ ܐܚܪܢܐ. ܛܘܦܣܐ ܕܬܪܝ ܐܠܦ، ܥܦܦ ܬܪܝ ܒܝܬ ܐܫܬܐ. ܬܪܝ ܒܝܬ ܐܫܬܐ ܕܐܟܝ ܒܬ ܥܒܕܢ ܠܗ؟ ܒܐܘܪܚܐ ܕܣܕܝܪܘܝܬ̈ܐ. ܬܪܝ ܓܗ̈ܐ ܐܫܬܐ، ܝܥܢܝ ܐܟܐ ܐܝܬܠܝ ܚܕ ܣܕܪܐ، ܐܘܐ ܐܝܬܠܝ ܬܪܝ ܣܕܪ̈ܐ. ܐܘܐ ܪܝܙܐ ܩܕܡܝܐ ܝܡܪܚ ܠܗ ܣܕܪܐ ܩܕܡܝܐ، ܘܪܝܙܐ ܬܪܝ ܝܡܪܚ ܠܗ ܣܕܪܐ ܬܪܝ. ܟܠ ܚܕ ܟܡܐ ܡܪܒܥܐ ܐܝܬ ܓܘܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܝܥܢܝ ܐܝܬܠܝ ܐܫܬܐ ܬܪܝ ܓܗ̈ܐ، ܪܝܙܐ ܩܕܡܝܐ ܐܫܬܐ ܘܪܝܙܐ ܬܪܝ ܐܫܬܐ، ܝܥܢܝ ܒܟܬܒܢ ܐܫܬܐ ܝܬܪ ܐܫܬܐ. ܟܡܐ ܝܠܗ؟ ܐܢܐ ܬܪܝ، ܘܐܢܐ ܬܪܝ ܐܚܪܢܐ ܐܪܒܥܐ، ܘܬܪܝ ܐܚܪܢܐ ܐܫܬܐ، ܬܪܝ ܐܚܪܢܐ ܬܡܢܝܐ، ܬܪܝ ܐܚܪܢܐ 10، ܘܬܪܝ ܐܚܪܢܐ 12. ܝܥܢܝ ܟܡܐ ܦܝܫܐ ܠܐܟܐ؟ 12. ܕܐܟܝ ܡܦܠܛܢ ܥܘܦܦܐ ܡܢ ܕܐܝܐ؟ ܬܪܝ ܓܗ̈ܐ ܝܢ ܟܬܝܒܬܐ ܐܫܬܐ، ܝܥܢܝ ܬܪܝ ܥܘܦܦܐ ܐܫܬܐ ܫܘܐ 12. ܒܝܬ ܐܝܬܠܝ ܚܡܫܐ ܒܝܬ ܐܪܒܥܐ، ܝܥܢܝ ܐܝܬܠܝ ܚܡܫܐ ܣܕܪ̈ܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܓܘ ܟܠ ܣܕܪܐ ܟܡܐ ܡܪܒܥܐ ܐܝܬ؟ ܐܪܒܥܐ. ܝܥܢܝ ܒܟܬܒܢ ܚܡܫܐ ܓܗ̈ܐ ܐܪܒܥܐ ܒܬ ܥܒܕܢ ܠܗ ܟܘܢܫܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܟܡܐ ܦܝܫܐ؟ 20. ܣܒܒ ܚܡܫܐ ܘܚܡܫܐ ܐܚܪܢܐ 10، ܘܐܢܐ ܚܡܫܐ ܐܚܪܢܐ 15، ܘܐܢܐ ܚܡܫܐ ܐܚܪܢܐ 20. ܐܟܐ ܡܢܝܢ ܚܡܫܐ ܚܡܫܐ، ܒܣܢܝܐ ܝܠܗ ܛܠܝ ܕܡܢܝܢ ܐܪܒܥܐ ܐܪܒܥܐ. ܝܥܢܝ ܡܢܝܢ ܚܡܫܐ ܚܡܫܐ. ܠܐ ܡܢܝܢ ܐܪܒܥܐ ܐܪܒܥܐ، ܡܝܐ ܓܘܬܐ، ܡܝܐ ܓܘܬܐ، ܡܢܚ ܚܡܫܐ ܚܡܫܐ. ܦܝܫܐ ܚܡܫܐ، 10، 15، 20. ܦܘܢܝܐ ܝܠܗ 20. ܕܐܟܝ ܡܦܠܛܢ ܥܘܦܦܐ ܡܢ ܕܐܝܐ؟ ܟܡܐ ܓܗ̈ܐ ܟܬܝܒܐ ܠܝ ܐܪܒܥܐ؟ ܚܡܫܐ ܓܗ̈ܐ ܐܪܒܥܐ. ܝܥܢܝ ܒܟܬܒܢ ܚܡܫܐ ܥܘܦܦܐ ܐܪܒܥܐ ܫܘܐ 20. ܫܪܚ ܚܕܟܡܐ ܕܘܪܫܐ ܕܐܘܐ ܡܠܘܐܐ. ܕܘܪܫܐ ܦܬܐ 65، ܫܘܐܠܐ ܩܕܡܝܐ. ܚܫܒܢ ܦܠܛܐ ܕܥܘܦܦܐ ܕܚܕ ܒܝܬ ܬܪܝ ܘܬܪܝ ܒܝܬ ܬܪܝ ܘܬܠܬܐ ܒܝܬ ܬܪܝ ܘܚܡܫܐ ܒܝܬ ܬܪܝ. ܚܕ ܒܝܬ ܬܪܝ ܝܥܢܝ ܚܕ ܓܗܐ ܬܪܝ، ܦܝܫܐ ܗܪ ܬܪܝ. ܬܪܝ ܒܝܬ ܬܪܝ ܝܥܢܝ ܬܪܝ ܓܗ̈ܐ ܬܪܝ، ܬܪܝ ܘܬܪܝ ܐܪܒܥܐ. ܬܠܬܐ ܒܝܬ ܬܪܝ ܝܥܢܝ ܬܠܬܐ ܓܗ̈ܐ ܬܪܝ، ܬܪܝ ܘܬܪܝ ܐܪܒܥܐ ܘܬܪܝ ܐܚܪ̈ܢܐ ܐܫܬܐ. ܚܡܫܐ ܓܗ̈ܐ ܬܪܝ ܝܥܢܝ ܚܡܫܐ ܓܗ̈ܐ ܡܢܝܢ ܬܪܝ، ܬܪܝ ܘܬܪܝ ܐܚܪ̈ܢܐ ܐܪܒܥܐ، ܬܪܝ ܐܚܪ̈ܢܐ ܐܫܬܐ، ܬܪܝ ܐܚܪ̈ܢܐ ܬܡܢܝܐ، ܬܪܝ ܐܚܪ̈ܢܐ 10، ܦܝܫܐ 10. ܐܪܐ ܗܠܝܢ ܦܠܛܐ ܙܘܓܢܝܐ ܝܠܗ ܐܘ ܟܠܝܗܝ ܦܪܕܢܝܐ. ܠܐܟܐ ܗܘܠ ܡܪܐ ܠܝ ܐܢܐ ܡܢܝܢܐ ܕܦܠܛ ܠܗ ܓܘ ܥܘܦܦܐ ܕܡܢܝܢܐ ܬܪܝ ܙܘܓܢܝܐ ܝܠܗ ܝܢ ܦܪܕܢܝܐ. ܐܚܢܝ ܝܘܚ ܫܩܝܠܐ ܩܡ ܕܝܗ ܡܢܝܢܐ ܙܘܓܢܝܐ ܐܝܓܗ ܕܡܢ ܣܝܦܪ ܡܫܪܝܢ ܡܢܝܐ ܘܫܩܠܢ ܬܪܝ ܬܪܝ ܡܢܝܢ̈ܐ، ܝܡܪܢ ܠܗ ܡܢܝܢܐ ܙܘܓܢܝܐ. ܝܥܢܝ ܣܝܦܪ، ܬܪܝ، 4، 6، 8، 10، 12، 14، 16، 18، 20، ܘܗܕܟܐ ܒܬ ܐܣܩܢ ܒܝܗܝ ܟܠܝܗܝ. ܐܢܐ ܝܡܪܚ ܠܗ ܡܢܝܢܐ ܙܘܓܢܝܐ. ܣܘܪܓܕܐ ܕܥܘܦܦܐ ܬܪܝ ܝܠܗ ܡܐܟ ܡܢܝܢܐ ܙܘܓܢܝܐ. ܟܠܝܗܝ ܡܢܝܢܐ ܙܘܓܢܝܐ ܦܠܛܝ ܐܝܓܗ ܕܥܒܕܚ ܥܘܦܦܐ ܒܝܕ ܪܩܡܐ ܬܪܝ. ܡܢܝܢܐ ܦܪܕܢܝܐ ܐܝܡܝ ܝܠܗ؟ ܐܘܟ ܫܩܝܠ ܠܗ ܩܡ ܕܝܗ ܐܢܝ ܕܝܡܢܚ ܠܗ ܡܢ ܚܕ ܡܫܪܚ ܡܢܝܗ ܘܬܪܝ ܬܪܝ ܫܩܠܚ، ܝܥܢܝ 1، 3، 5، 7، 9، 11، 13، ܘܗܕܟܐ ܒܬ ܐܣܩܚ ܒܝܗܝ ܟܠܝܗܝ. ܐܚܢܝ ܓܘ ܣܘܪܓܕܐ ܕܥܘܦܦܐ ܬܪܝ ܡܐܟ ܕܐܡܝܪܢ ܠܐ ܚܙܚ ܟܘ ܡܢܝܢܐ ܦܪܕܢܝܐ، ܟܠܝܗܝ ܙܘܓܢܝܐ ܝܠܗܝ. ܫܪܚ ܫܘܐܠܐ ܕܐܠܬܚ، ܫܘܐܠܐ ܬܪܝ، ܐܝܬܠܝ ܐܢܐ ܟܢܘܫܝܬ̈ܐ، ܟܡܐ ܟܢܘܫܝܬ̈ܐ ܝܠܗܝ؟ ܚܕ، ܬܪܝ، ܬܠܬܐ، ܐܪܒܥܐ ܟܢܘܫܝܬ̈ܐ، ܒܟܬܒܢ ܐܪܒܥܐ. ܡܢ ܟܡܐ؟ ܟܠ ܟܢܘܫܬܐ ܐܝܬ ܬܪܝ ܓܘܗ، ܝܥܢܝ ܐܪܒܥܐ ܒܝܕ ܬܪܝ. ܬܪܝ ܘܬܪܝ ܐܪܒܥܐ ܘܬܪܝ ܐܚܪܢܐ ܐܫܬܐ ܘܬܪܝ ܐܚܪܢܐ ܬܡܢܝܐ ܦܝܫܐ. ܐܟܐ ܐܝܬܠܝ ܬܠܬܐ ܟܢܘܫܝܬ̈ܐ، ܒܟܬܒܢ ܬܠܬܐ ܒܝܕ ܟܡܐ؟ ܟܠ ܚܕ ܟܡܐ ܐܝܬ ܓܘܝܗܝ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܟܠ ܚܕ ܚܡܫܐ ܝܠܗ ܓܘܝܗܝ، ܝܥܢܝ ܒܬ ܥܒܕܢ ܬܠܬܐ ܒܝܕ ܚܡܫܐ. ܚܡܫܐ ܘܚܡܫܐ 10 ܘܚܡܫܐ ܐܚܪܢܐ 15. ܫܘܐܠܐ ܕܐܪܒܥܐ، ܐܝܬܠܝ ܟܡܐ ܟܢܘܫܝܬ̈ܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ ܟܢܘܫܝܬ̈ܐ، ܒܟܬܒܢ ܐܫܬܐ ܒܝܕ ܟܠ ܟܢܘܫܬܐ ܟܡܐ ܐܝܬ ܓܘܗ؟ ܚܕ، ܬܪܝ ܒܝܕ ܬܪܝ. ܐܫܬܐ ܟܢܘܫܝܬ̈ܐ ܡܢ ܬܪܝ ܦܝܫܝ ܬܪܝ، ܐܪܒܥܐ، ܐܫܬܐ، ܬܡܢܝܐ، 10، 12، ܒܟܬܒܚ 12. ܫܘܐܠܐ ܕܐܠܬܚ ܐܝܬܠܝ ܣܘܪܓܕܐ. ܗܘܠ ܛܠܒܐ ܡܢܢ ܬܡܡܚ ܠܗ ܣܘܪܓܕܐ ܕܬܪܝ ܘܣܘܪܓܕܐ ܕܚܡܫܐ، ܝܥܢܝ ܬܪܝ ܡܫܪܝܢ ܒܝܕ ܚܕ ܟܡܐ ܝܠܗ؟ ܬܪܝ. ܬܪܝ ܓܗ̈ܐ ܬܪܝ ܟܡܐ ܝܠܗ؟ ܐܪܒܥܐ. ܬܪܝ ܒܝܕ ܬܠܬܐ ܟܡܐ ܝܠܗ؟ ܐܫܬܐ. ܬܪܝ ܒܝܕ ܐܪܒܥܐ ܟܡܐ ܝܠܗ؟ ܬܡܢܝܐ. ܘܗܕܟܐ ܬܪܝ ܒܝܕ ܚܡܫܐ ܘܒܝܕ ܐܫܬܐ ܘܒܝܕ ܫܒܥܐ ܘܒܝܕ ܬܡܢܝܐ ܘܒܝܕ ܬܫܥܐ ܒܬ ܥܒܕܚ ܠܗ ܦܪܝܙܐ. ܐܦ ܚܡܫܐ ܗܪ ܗܕܟ ܒܝܕ ܚܕ ܘܒܝܕ ܬܪܝ ܗܠ ܬܫܥܐ. ܐܟܐ ܡܐܟ ܕܐܡܝܪܢ ܓܘ ܣܘܪܓܕܐ ܕܥܘܦܦܐ ܕܬܪܝ، ܬܪܝ ܬܪܝ ܡܙܝܕܚ، ܓܘ ܣܘܪܓܕܐ ܕܥܘܦܦܐ ܕܚܡܫܐ ܟܠ ܪܩܡ ܕܝܣܩܚ ܚܡܫܐ ܚܡܫܐ ܝܙܝܕܝ. ܘܓܘ ܣܘܪܓܕܐ ܕܥܘܦܦܐ ܬܪܝ ܟܠܝܗܝ ܪܩܡܐ ܕܝܢ ܙܘܓܢܝܐ ܦܠܛܝ. ܓܘ ܣܘܪܓܕܐ ܕܥܘܦܦܐ ܕܚܡܫܐ ܦܪܕܢܝܐ ܐܝܬܠܝ ܘܐܦ ܙܘܓܢܝܐ، ܝܥܢܝ ܬܪܬܢܝ ܚܒܝܛܐ ܝܠܗܝ. ܫܘܐܠܐ ܕܐܠܬܚ ܟܠܝܗܝ ܦܠܛܚ ܠܗ ܡܢ ܕܐܢܐ ܣܘܪܓܕܐ ܕܥܠܠ. ܐܘܐ ܣܘܪܓܕܐ ܓܪܓ ܚܦܨܚ ܠܗ ܟܠܗ، ܬܪܝ ܘܕܚܡܫܐ. ܟܠܝܗܝ ܠܙܡ ܝܠܦܚ ܠܗ ܡܢ ܠܒܢ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܕܪܫܐ ܕܝܢ ܕܐܘܐ ܡܠܘܐܐ. ܫܩܠܚ ܕܪܫܐ ܬܠܝܬܝܐ ܡܢ ܕܐܘܐ ܦܣܘܩܐ. ܕܪܫܐ ܬܠܝܬܝܐ ܡܢ ܕܐܘܐ ܦܣܘܩܐ ܐܝܬܠܝ ܣܕܝܪܘܝܬ̈ܐ. ܓܘ ܕܐܘܐ ܕܪܫܐ ܒܫܩܠܚ ܕܐܟܝ ܡܦܠܛܚ ܠܗ ܣܕܝܪܘܝܬ̈ܐ. ܡܐ ܝܠܗ ܣܘܟܠܐ ܕܣܕܝܪܬܐ؟ ܣܕܝܪܬܐ ܝܠܗ ܡܬܘܪܨܬܐ ܡܢ ܚܕܟܡܐ ܡܪܒܥ̈ܐ ܝܢ ܚܘܕܪ̈ܐ، ܝܗܘܝ ܟܬܝܒܐ ܠܢ ܒܨܘܪܬܐ ܐܘܦܩܝܬܐ ܘܒܨܘܪܬܐ ܥܡܘܕܝܬܐ. ܐܢܐ ܝܡܪܚ ܠܗܝ ܣܕܪ̈ܐ ܘܐܢܐ ܝܡܪܚ ܠܗܝ ܥܡܘܕ̈ܐ. ܕܝܗ ܒܚܙܚ ܐܟܐ ܟܡܐ ܣܕܪ̈ܐ ܐܝܬܠܝ ܘܟܡܐ ܥܡܘܕ̈ܐ. ܐܟܐ ܐܝܬܠܝ ܚܕ، ܬܪܝ، ܬܠܬܐ ܣܕܪ̈ܐ، ܒܟܬܒܢ ܬܠܬܐ ܣܕܪ̈ܐ. ܡܢ ܟܡܐ ܥܡܘܕ̈ܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ ܥܡܘܕ̈ܐ. ܐܝܬܠܝ ܬܠܬܐ ܣܕܪ̈ܐ ܡܢ ܚܡܫܐ ܥܡܘܕ̈ܐ، ܝܥܢܝ ܬܠܬܐ ܒܝܕ ܚܡܫܐ. ܬܠܬܐ ܒܝܕ ܚܡܫܐ ܡܢܝܢ؟ ܚܡܫܐ ܘܚܡܫܐ ܐܚܪܢܐ 10 ܘܚܡܫܐ ܐܚܪܢܐ 15. ܝܥܢܝ ܦܠܛܐ ܕܥܘܦܦܐ ܬܠܬܐ ܒܝܕ ܚܡܫܐ ܝܠܗ 15. ܫܪܚ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ. ܛܘܦܣܐ ܐܠܦ ܐܝܬܠܝ ܐܝܐ ܣܕܪܬܐ. ܐܟܐ ܗܘܠܗ ܪܫܝܡܐ ܠܝ ܟܡܐ ܣܕܪ̈ܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ ܣܕܪ̈ܐ. ܒܟܬܒܢ ܐܪܒܥܐ ܣܕܪ̈ܐ ܡܢ ܟܡܐ ܥܡܘܕ̈ܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ ܥܡܘܕ̈ܐ، ܝܥܢܝ ܐܪܒܥܐ ܒܝܕ ܚܡܫܐ. ܐܪܒܥܐ ܓܗ̈ܐ ܚܡܫܐ ܡܢܝܢ؟ ܚܡܫܐ ܚܡܫܐ. ܐܢܐ ܚܡܫܐ ܘܚܡܫܐ ܐܚܪܢܐ 10، ܚܡܫܐ ܐܚܪܢܐ 15، ܚܡܫܐ ܐܚܪܢܐ 20. ܝܥܢܝ ܦܠܛܐ ܕܥܘܦܦܐ ܕܐܪܒܥܐ ܒܝܕ ܚܡܫܐ ܟܡܐ ܝܠܗ؟ 20. ܠܐܟܐ ܐܝܬܠܝ ܚܕܐ ܣܕܪܬܐ ܐܚܪܬܐ. ܟܡܐ ܣܕܪ̈ܐ ܐܝܬ ܓܘܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ ܣܕܪ̈ܐ. ܚܡܫܐ ܣܕܪ̈ܐ ܡܢ ܟܡܐ ܥܡܘܕ̈ܐ؟ ܚܕ ܥܡܘܕܐ، ܬܪܝ، ܬܠܬܐ، ܐܪܒܥܐ ܥܡܘܕ̈ܐ. ܝܥܢܝ ܚܡܫܐ ܒܝܕ ܐܪܒܥܐ. ܚܡܫܐ ܓܗ̈ܐ ܐܪܒܥܐ، ܗܘ ܚܙܝܐ ܢܦܣ ܕܡܢܝܢܐ ܕܐܝܐ ܝܠܗ. ܐܪܒܥܐ ܒܝܕ ܚܡܫܐ ܗܪ ܝܠܗ ܚܡܫܐ ܒܝܕ ܐܪܒܥܐ، ܝܥܢܝ ܐܦ ܐܟܐ 20 ܦܠܛܐ. ܐܦܢ ܡܒܕܠܚ ܠܗ ܫܘܦܢܐ ܕܣܕܪ̈ܐ ܘܥܡܘܕ̈ܐ، ܐܟܐ ܐܝܬܠܝ ܐܪܒܥܐ ܣܕܪ̈ܐ ܡܢ ܚܡܫܐ ܥܡܘܕ̈ܐ ܘܐܟܐ ܐܝܬܠܝ ܚܡܫܐ ܣܕܪ̈ܐ ܡܢ ܐܪܒܥܐ ܥܡܘܕ̈ܐ، ܒܣ ܦܠܛܐ ܕܬܪܬܢܝ ܢܦܣ ܫܝ ܝܠܗ ܣܒܒ ܡܢܝܢܐ ܝܠܗ ܚܕ ܡܐܟ ܚܕܕܐ ܝܠܗ. ܘܐܢ ܒܕܠܚ ܠܗ ܫܘܦܐ ܕܡܢܝܢܐ ܠܐ ܡܫܚܠܦܐ ܠܗ ܦܠܛܐ ܕܥܘܦܦܐ ܕܝܢ. ܐܝ ܥܡܠܝܬܐ ܝܡܪܚ ܠܗ ܕܝܠܝܬܐ ܕܡܚܠܦܬܐ ܓܘ ܥܘܦܦܐ، ܝܥܢܝ ܡܨܚ ܡܚܠܦܚ ܫܘܦܐ ܕܪܩܡܐ ܓܘ ܥܘܦܦܐ ܟܐ ܦܠܛ ܠܢ ܦܠܛܐ ܕܥܘܦܦܐ ܗܪ ܢܦܣ ܕܡܢܕܝ. ܐܝܬܠܝ ܒܝܬ، ܟܡܐ ܣܕܪ̈ܐ ܐܝܬܠܝ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ ܣܕܪ̈ܐ. ܒܟܬܒܢ ܐܫܬܐ ܣܕܪ̈ܐ ܡܢ ܚܕ ܥܡܘܕܐ، ܬܪܝ ܥܡܘܕ̈ܐ، ܡܢ ܬܪܝ ܥܡܘܕ̈ܐ. ܝܥܢܝ ܐܫܬܐ ܒܬܪܝ. ܝܥܢܝ ܬܪܝ ܓܗ̈ܐ ܐܫܬܐ. ܐܫܬܐ ܘܐܫܬܐ ܐܚܪ̈ܢܐ ܦܝܫܝ 12. ܝܢ ܡܢܝܢ ܬܪܝ، ܘܬܪܝ ܐܚܪ̈ܢܐ ܐܪܒܥܐ، ܘܬܪܝ ܐܚܪ̈ܢܐ ܐܫܬܐ، ܬܪܝ ܐܚܪ̈ܢܐ ܬܡܢܝܐ، ܬܪܝ ܐܚܪ̈ܢܐ 10، ܬܪܝ ܐܚܪ̈ܢܐ 12. ܕܐܟܝ ܕܚܙܚ ܠܗ ܒܘܫ ܣܢܝ ܗܕܟ ܡܦܠܛܚ ܠܗ. ܕܝܐ، ܐܫܬܐ ܒܬܪܝ ܐܡܪܢ 12 ܝܠܗ. ܒܚܙܚ ܐܝ ܣܕܪܬܐ ܐܚܪܬܐ ܟܡܐ ܣܕܪ̈ܐ ܐܝܬܠܝ؟ ܚܕ، ܬܪܝ ܣܕܪ̈ܐ. ܬܪܝ ܣܕܪ̈ܐ ܡܢ ܟܡܐ ܥܡܘܕ̈ܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ ܥܡܘܕ̈ܐ. ܝܥܢܝ ܬܪܝ ܒܝܬ ܐܫܬܐ. ܗܘ ܚܙܝ ܐܫܬܐ ܒܬܪܝ ܝܠܗ ܗܪ ܡܐܟ ܬܪܝ ܒܝܬ ܐܫܬܐ، ܝܥܢܝ ܐܦ ܐܟܐ 12 ܦܠܛܐ. ܣܒܒ ܡܢܝܢܐ ܒܝܬܐ ܐܝܬܠܢ ܠܐܟܐ ܘܠܐܟܐ، ܝܥܢܝ ܐܢ ܡܫܚܠܦܚ ܠܗ ܕܘܟܐ ܕܡܢܝܢܐ، ܦܠܛܐ ܕܥܘܦܦܐ ܗܪ ܚܕ ܦܠܛܐ ܒܬ ܗܘܐ. ܐܝܐ ܕܝܠܝܬܐ ܝܐܡܪܚ ܠܗ ܕܝܠܝܬܐ ܕܡܚܠܦܬܐ ܓܘ ܥܘܦܦܐ. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܩܪܝ ܣܕܪܬܐ ܘܬܡܡ. ܐܟܐ ܟܬܒܚ ܠܗ ܪܩܡܐ ܓܘ ܕܐܢܐ ܣܦܝܩܘܝܬ̈ܐ. ܟܡܐ ܣܕܪ̈ܐ ܐܝܬܠܝ؟ ܚܕ، ܬܪܝ، ܬܠܬܐ ܣܕܪ̈ܐ. ܒܟܬܒܢ ܬܠܬܐ ܣܕܪ̈ܐ ܠܐܟܐ ܡܢ ܟܡܐ ܥܡܘܕ̈ܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ ܥܡܘܕ̈ܐ. ܬܠܬܐ ܣܕܪ̈ܐ ܡܢ ܐܫܬܐ ܥܡܘܕ̈ܐ. ܬܠܬܐ ܘܬܠܬܐ ܐܫܬܐ، ܬܠܬܐ ܐܚܪ̈ܢܐ ܬܫܥܐ، ܬܠܬܐ ܐܚܪ̈ܢܐ 12، ܬܠܬܐ ܐܚܪ̈ܢܐ 15، ܬܠܬܐ ܐܚܪ̈ܢܐ 18، ܝܥܢܝ ܦܝܫܐ 18. ܝܥܢܝ ܒܟܬܒܚ ܬܠܬܐ ܥܘܦܦܐ ܐܫܬܐ ܫܘܐ 18. ܫܘܐܠ ܬܪܝ، ܐܝܬܠܝ ܚܕ، ܬܪܝ ܣܕܪ̈ܐ، ܬܪܝ ܣܕܪ̈ܐ ܡܢ ܟܡܐ ܥܡܘܕ̈ܐ؟ ܚܕ، ܬܪܝ، ܬܠܬܐ ܥܡܘܕ̈ܐ. ܝܥܢܝ ܬܪܝ ܓܗ̈ܐ ܬܠܬܐ ܝܢ ܬܠܬܐ ܓܗ̈ܐ ܬܪܝ؟ ܬܪܝ ܘܬܪܝ ܐܪܒܥܐ ܘܬܪܝ ܐܚܪ̈ܢܐ ܐܫܬܐ، ܒܟܬܒܢ ܐܫܬܐ ܠܐܟܐ. ܝܥܢܝ ܬܪܝ ܓܗ̈ܐ ܬܠܬܐ ܟܡܐ ܝܠܗ؟ ܐܫܬܐ. ܐܟܐ ܐܝܬܠܝ ܚܕ، ܬܪܝ، ܬܠܬܐ ܣܕܪ̈ܐ، ܒܟܬܒܢ ܬܠܬܐ ܣܕܪ̈ܐ ܡܢ ܟܡܐ ܥܡܘܕ̈ܐ؟ ܚܕ، ܬܪܝ، ܡܢ ܬܪܝ ܥܡܘܕ̈ܐ. ܡܢܝܢ ܬܪܝ ܘܬܪܝ ܐܪܒܥܐ ܘܬܪܝ ܐܚܪ̈ܢܐ ܐܫܬܐ، ܝܥܢܝ ܐܫܬܐ. ܫܘܐܠ ܕܐܠܬܚ ܢܦܣ ܕܐܘܪܚܐ ܒܫܪܚ ܠܗ، ܒܪܫܡܚ ܣܕܪܬܐ ܡܐܟ ܕܐܢܐ ܘܒܫܪܚ ܠܗ. ܫܘܐܠ ܕܐܪܒܥܐ، ܒܪܫܡܢ ܬܪܝ ܣܕܪ̈ܐ ܟܠ ܚܕ ܐܝܬ ܐܪܒܥܐ ܥܡܘܕ̈ܐ ܓܘܗ، ܝܥܢܝ ܬܪܝ ܪ̈ܙܐ ܟܠ ܚܕ ܐܫܬܐ ܡܪܒܥ̈ܐ ܒܬ ܗܘܝ ܓܘܗ. ܟܠܗ ܫܘܐܠ ܐܚܪܢܐ ܒܐܝܐ ܐܘܪܚܐ ܒܫܪܚ ܠܗ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܕܘܪܫܐ ܕܝܢ ܕܐܘܐ ܡܠܘܐܐ. ܕܪܫܐ ܕܐܬܐ ܒܫܩܠܚ ܡܠܘܐܐ ܪܒܝܥܝܐ ܡܢ ܕܐܘܐ ܦܣܘܩܐ. ܦܘܫܘ ܒܫܝܢܐ.